ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ସବିତା ଆପଣମାନକୁ ସ୍ୱାଗତ କରୁଛେଁ ସବିତା ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଉ ଆଜି ସଣ୍ଡେ, ଏଇଟା ବାହାରିଛୁ ଆମେ ଯିବାର୍ ଲାଗି କେହିଁ ହୋ? ମୀନା ବଜାର। ଚାଲ। ତ ଚାଲୁନ୍ ଆଜକେ ଯିମା, ଝାରସୁଗୁଡ଼ାକେ ଆସିଛି ମୀନା ବଜାର। ତ ମୀନା ବଜାର ବୁଲି ଯିମା, ମୁଇଁ ଆପଣମାନକେ ଦେଖାବି। ଦେଖୁନ୍, ମୋର୍ କ୍ୟୁଟି ଦୌଡ଼ିତେ ଆସିଛେ। ଆ, ଜଲଦି ଆ, ଜଲଦି ଆ, ଯିମା ପରେ। ଦେଖ, ପଡ଼ିଯିବୁ। କହିଦେ ହାଇ ଫ୍ରେଣ୍ଡସ୍ ବୋଲ ଦେ। ହାଇ ଫ୍ରେଣ୍ଡସ୍। ଜୁହାର। ଜୁହାର। ଜୟ ମା ସମଲେଇ। ଜୟ ମା ସମଲେଇ। ଆଉ ତମେ କେନ୍‌କେ ଯାଉଛ? ଆମେ ଟାଉନ୍ ଯାଉଛୁ। ବୁଲି। ବୁଲି। ଚାଲ, ଆପଣମାନକେ ବୁଲେଇ ନେମୁ। ହଁ। ଚାଲ। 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 ଆମେ କେଁ କରୁଛୁ ଏଇନା? ପେଟ୍ରୋଲ ଭରୁଛୁ। ପେଟ୍ରୋଲ ଭରୁଛୁ? ହଁ। ପକାବାର୍ ଲାଗି। ये कितने का? हाँ, इधर, इधर, इधर से। हाँ? हाँ। 85 ଟଙ୍କା। ନନୀ ଲାଗି ରୁଟି ବେଲବା ନାଇଁ ଦଇ? ହଁ? ମାମା, ଇନେ ରୁଟି ବେଲବା କେଁ? ହଁ? ଇରେ ବାଡ଼ି ଗୁଡ଼ା। ବଢ଼ିଆ ଦିଶୁଛେ ନା? ମୁଡ୍ ଖରାପ ଅଛି। ଦେଖୁନ୍ ମୀନା ବଜାର। କେଁ ହେଲା ଯେ କାନ୍ଦୁଛୁ? ହେନ ବସବୁ କେଁ? ଅଟକୁ ରହ। କାହିଁ ଗଲା? ଏ ଦେଖିଆ, କଙ୍ଗି ଘିନବୁ କେଁ, କଙ୍ଗି? ଘିନବୁ? चार जन जाएंगे। हाँ, चार जन तो आपको बोला है कि दो बच्चे का टिकट। दो टिकट। चार, चार। हाँ। ନାଇଁ, ନାଇଁ, ନାଇଁ। ଏନ୍ତା ବୋଟିଂ କରି ଜାନବୁ କେଁ? ପ୍ରୀତମ ଭୈୟା ଆଇଥିଲେ ବସେଇଥିତା ତ ଦେଖ କରିଥିତା। ଦେଖ ତ ମୋର୍ ମୁହେଁ ଟିକେ ଟିକେ ମାରିଦେଲା, ମରିଯିବାରଟା। ଦିଲ୍ କେନ୍ତା ଲାଗ୍ଲା ବସଲେ? ଆମେ ବସିଛୁଁ ବ୍ରେକ୍ ଡାନ୍ସରେ, କେନ୍ତା ଲାଗ୍ବା ଯେ କହେମି। ଫାର୍ଷ୍ଟ ଟାଇମ୍ ବସୁଛେ, ଆମର୍ ନିନିକେ ବି ବସେଇଛୁଁ। ଏବା ଡର ଲାଗୁଛେ। ନାଇଁ ଲାଗ୍ବା। ନାଇଁ, ମଜା ଲାଗୁଛେ। ମତେ ତ ଡର ଲାଗୁଛେ ବା। ଉତରିବି। ଫଟୋ ଗୋଟେ ନିଅ ତ। ଦାନ୍ତ ଦେଖାଲେ ଫଟୋ ନେଇଯିବ। ମୋବାଇଲ ନି ଛାଡ଼ବ ତ? ପକ୍କା। ଦେଖ, ଲାଇଟ୍ ଦେଲେ କେତେ ସୁନ୍ଦର ଦିଶୁଛେ। ହେଲେ ଆମେ ଲାଇଟ୍ ଦେଲେ ନି ବସି, ବ୍ରେକ୍ ଡାନ୍ସରେ ବସିଛୁ। ଏଠି ଆସିଲା। ହାଏ। ପୁରା ଆସୁନି କା? କାଣା ଏଟା? କାଣା ଏଟା ବୋଲେ? କାଣା ଏଟା? ପୁରା ଭଲ୍ ଦିଶୁଛେ। ଲାଇଟ୍ ଟିକେ ଦେଲେ। ଆଉ ଟିକେ। ଏନ୍ତା ଆମର ଉଠେ ମୁହଁ ବଜେନି ଦିଶୁଥିବା। ସେମାନେ ଷ୍ଟାର୍ଟ କରିବେ। ଭଲ। କେନା ଧରମି ବୋଲଛେ, ପାରମି ନି ତାରେ। ଗୋଟେ ହାତେ ଧରିଥା ଭଲ୍ କରି। ପଡ଼ି ଯିବା ନହେଲେ। ମିନି। ଦେଖ, ଷ୍ଟାର୍ଟ ହେଇଗଲା। ବହୁତ ତ ଡର ଲାଗୁଛେ। ତୋତେ ଡର ଲାଗୁଛେ କି ନି? ଯେତେବେଳେ ସ୍ପିଡ ବାଜିଲା, ମୋବାଇଲ ପଡ଼ିଯିବ। ନାଇଁ ଡର ଲାଗେଗା। ମୋବାଇଲ ପଡ଼ିଯିବ। ହେଇଗଲା। ଏ ଦେ ଅଟକି ଗଲା ନ ତ, ଡରେ ତ ମୋବାଇଲକେ ଛାଡ଼ିଦେଲି। ବହୁତ ମଜା ଲାଗଲା ଆଉ ଡର ବି ବହୁତ ଲାଗଲା। ଅଟକି ଗଲା। ଏହାଦେ କେନୁ ବସମା ରେ? ହେଁ? ମୋର୍ ପର୍ସ। ହେଇଗଲା, ଉତରି ଗଲୁ। Bye bye. ଧର। ଆଖେଇ କନ୍। ଧର ତ। ମୋବାଇଲ ଧର। ନି ହେବାର୍ ଏଟା, ଫ୍ରଣ୍ଟ କ୍ୟାମେରା କରିଦେବି। ପିଆଜ, ଧନିଆ ପତ୍ର କାଣା ଟିକେ ଦେଲା ଭଲ୍ ଲାଗତା ନା। ଏବେ ଦେଖୁନ୍ ଭିଡ଼ କେତେ ଯେ। ବ୍ୟାକ୍ କ୍ୟାମେରା କରିଦେଲେ ଭଲ। ଆଉ କୋଉଠି ଦେଖେ କେମିତି ଖାଉଛି। ଖାଇ ସାରଲୁ କେଁ ଯେ? ପକେଇ ଦେନା। ଆଉ କାଣା ଖାଇମା ହୋ? ହେଁ? ଆଉ କାଣା? ସରିଗଲା ମୀନା ବଜାର ଦେଖବାର, ଆମେ ପଲେଇଛୁ ନ। ଶୁଣ ତ, କେତେ ସୁନ୍ଦର ଦିଶୁଛେ, ଦେଖି ଆସ। କେତେ ସୁନ୍ଦର ଦିଶୁଛେ। ଦେଖ ତ, ହେଁ, କୃଷ୍ଣ ମହାପ୍ରଭୁ କେତେ ସୁନ୍ଦର ଦିଶୁଛେ ନା? ଆସିଗଲା, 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 ଆସିଗଲା। କଣ ଆସିଗଲା ମ? ବଗିଚା ଝାରସୁଗୁଡ଼ାରେ। ମନୋରଞ୍ଜନ ପାର୍କ।